ହ୍ୟାଲୋ ଗାଇସ୍, ଜୟ ମା ମେଟାଗିନି ଆର୍ ସମକୁ ଗୁଡ୍ ମର୍ଣ୍ଣିଂ। ମୁଇଁ ଫେନ୍ ଥରେ ମୋର୍ ନୂଆ ବ୍ଲଗ୍ରେ ତୁମର୍ ମାନଙ୍କର୍ ଲଗକେ। ଆର୍ ଆଜି ଆମର୍ ଉଲୁଣ୍ଡା ବ୍ଲକ୍ ଆର୍ ଆମର୍ କଲେଜ ପଡ଼ିଆକେ ଆଜି 5T ସଚିବ ପାଣ୍ଡିଆନ ସାର୍ ଆସୁଛନ୍। ଆର୍ କେନ୍ତା ସଜେଇଛନ୍ ଦେଖ। ଏଇଟା ତୁମର୍ ଭାଇ ଜୁଡ଼େ, ଏଇଟା ସବ୍ ସକାଲୁ ଏଇଟା ପ୍ରାକ୍ଟିସ୍ ଆସିଥିଲୁ। Hello guys. ଏ ସବ୍ ପ୍ରାକ୍ଟିସ୍ ଆସିଥିଲୁ, ଏଇଟା ଫିଲ୍ଡରେ ଏଇଟା ସଜେଇଛନ୍, ଦେଖ କେନ୍ତା ସଜେଇଛନ୍ ଯେ। ଆଜି ଆସବେ କେତେ ଟାଇମ୍? ତ ଗାଇସ୍, ଦେଖି ପାରୁଥିବ କେନ୍ତା ସଜା ହେଇଯାଇଛି। ଆଗକେ ଚାଲ ଦେଖମା। ଫୁକା ଫୁକି ସବୁ ଝୁଲିଛି, ଚେୟାର ଫେନ୍ ପାରୁଛନ୍। କାମ ନୁହେଁ ସୁରେତାଲ, ଆଉ ଖାଲି ଚେୟାର ପକାବାର ଅଛେ। ତ ଦେଖି ପାରୁଥିବ କେନ୍ତା ହିସାବରେ ସଜା ହେଇଛେ। ଷ୍ଟେଜ ବି ହେତେ ନୁହେଁ ସଜାନତାଲ। ଦେଖି ପାରୁଥିବ କେନ୍ତା ଅଛେ। ତାମାନେ ଏତ୍କିରି କେଭେ ନା ସଜା ହେଇଥାଏ ଆମର୍ କଲେଜ ପଡ଼ିଆ, ଫାର୍ଷ୍ଟ ଟାଇମ୍। କେତେ କେତେ ଲୋକ୍ ଆଇବେ ଦେଖ, ଚେୟାର କେତେ ପଡ଼ିଛେ ବୋଲି। ତ ଚେୟାର ନୁ ତମେ ଜାନି ପାରୁଥିବ କି କେତେ ଲୋକ୍ ଆଇବେ ଯେ। ଷ୍ଟେଜ୍ ଦେଖିଦେବ। ତ ଆମର୍ ପାଣ୍ଡିଆନ ସାର୍ ଇଆଡ଼ୁ ଆଇବେ, ଇଟା ଗେଟ୍ ପାତାଲିରୁ ସେ ଇନକେ ଡାଇରେକ୍ଟ ଆଇବେ। ଆଉ ଏଇଟା ହଉଛି ଉପର, ଆଉ ଏଇନା ପର୍ଦା ଲାଗିଛେ। ଦେଖି ପାରୁଥିବ ଷ୍ଟେଜ୍ କେନ୍ତା ବନା ହେଇଯାଇଛେ। କିଛି ନୁହେଁ, କରନ୍ତାଲ କମ୍ କମ୍ କରି। ଦେଖଲେ ତ ଷ୍ଟେଜ୍ କେନ୍ତା ସଜା ହେଇଛେ ଯେ। ଫେନ୍ ଆଜି ପାଣ୍ଡିଆନ ସାର୍ ଆଇବେ କେତେଲେ ଗୁଟେ, ସେତ୍କି ବେଲେ ଭିଡ଼ିଓକେ ଟିକେ ୱେଟ୍ କର୍ମା। ଫେନ୍ ଭିଡ଼ିଓଟା ଫେନ୍ ପାଣ୍ଡିଆନ ସାର୍ ଆଇଲେ ଆମେ ପାଣ୍ଡିଆନ ସାର୍କୁ ବି ଦେଖାବୁ ଆର୍ ପୁରା ଭିଡ଼ିଓ ଦେଖମା ଫେନ୍। ଜଷ୍ଟ ନା ବାହାରି ଘରୁ ଆଇଲୁ ଦୁହି ପାର୍ଟନର, ଆର୍ ଦୁହି ପାର୍ଟନର ଚାଲତେ ଯାଉଛୁଁ ଫିଲ୍ଡ। କେତେ ଲୋକ୍ ହଉଛନ୍ ଆଜି ଦେଖ, ପାଣ୍ଡିଆନ ଦେଖବାର୍ ଲାଗି କେତେ ଲୋକ୍ ଆସିଛନ୍ ଖାଲି ଦେଖ। କେତେ ଲୋକ୍ ଖାଲି ଦେଖ। ଗାଡ଼ି ପତର ତ ପୁରା ଜାମ୍, ଆମର୍ ଥାନା ଠାନେ ପୁରା ଗାଡ଼ି ବ୍ୟାକ୍। ଆର୍ ଭିତରକେ ଦେଖ, ଫିଲ୍ଡ ଇନୁ ଭିତରୁ ନା ଗଲେ ଦେଖେଇ ଦେମି ଭିତରକେ। ଦେଖ ଗାଡ଼ି ପତର ଏତ୍କିରେ ଜାମ୍, ପଛାଡ଼ୁ ଫେନ୍ ଆଉଛନ୍ ଏତ୍କିରେ। ଆଗକେ ଚାଲ। ଦେଖ କେତେ କେତେ ଖାଲି ଦେଖ। ପୁରା ଧାଡ଼ିରେ ପୁରା ମା ମାନେ ପୁରା ଏଇଟା ପୁରା ଧାଡ଼ିରେ ପୁରା ଗୁଟେ ସାଇଡ଼୍ ପୁରା ଯାଉଛନ୍। ମାନବାର୍ କଥା ହେନ୍ତା ବି ଯେତେ ଜାମ୍ ହଉଛେ ଗାଡ଼ି ପତର ତ ଗାଡ଼ି ନା ହେଲେ ବି ନାଇଁ ହୁଏନ। ଆର ଫାଲ୍ ଦେଖିଲୁ, ଏଇଟା ଆମର୍ ଫିଲ୍ଡକେ ଢୁକମୁ। ଏଇଟା ଆମର୍ ଗେଥଲ ଦା, ଏଇଟା ମୁହେଁ ମୁହେଁ ଅଛନ୍। ଏଇଟା ଆମର୍ ଦାଦା, ଏଇଟା ପୁରା ଫୁଲ୍ ଜୋସ୍ରେ ଡ୍ୟୁଟିରେ ଚାଲିଛନ୍। ଆସୁନ୍ ଭିତରକେ। ଲୋକ୍ ଯେତେ ଗଣ ସେ ଠେଲା ବି ଲଗେଇ ନେଲେନ ଆସିକରି। ଲୋକକୁ ଦେଖି ଲୋକ୍ ଠେଲା ବି ଲଗେଇ ନେଲେନ। ବାଃ। ଏଇଟା ଫିଲ୍ଡଟା କାଦୁଅ ପୁରା, ଆମର୍ ଫିଲ୍ଡଟା କାଦୁଅ ହେଇଯିବ। ବାଃ, ସକାଲୁ ଦେଖଲା ଚେୟାର ଖାଲି ଇହାଁ ପେକ୍, ବସବାର୍ ଲାଗି ବି ଆର୍ ଜାଗା ନାଇଁ ମିଲେନ। ଆମର୍ ପିଲାମାନେ ଭିତରେ ଥିବେ। ଦେଖ, ବୁଆ ଦର କାମରେ ପୁରା ଫୁଲ୍ ବିଜି। ଗାଡ଼ି ମଟର ମାନେ ଦେଖ କେତେ ଆସୁଛେ। ଆର୍ ଲୋକ୍ ଦେଖ କେତେ ବସି ସାରିଲେନ ସବ୍। ଓ ପେକ୍ ପୁରା। ଆର୍ କେନୁ ପାଇବ ପୁରା, ଜାଗା ବି ନାଇଁ ପାବ ପୁରା। ଖାଲି ମା ମାନେ ତ ପେକ୍। ପାନି ପାଉଚ୍ ବି ବଣ୍ଟା ହେଲାନ। ପାନି ପାଉଚ୍ରେ ପାଟି ପାଉଚ୍ ବାଟୁଛନ୍। ଲାଜେ ଲାଜେ ହଉଛନ୍, ଭିଡ଼ିଓରେ ଆଉଛନ୍। ଏଇଟା ଆମର୍ ଗେଟ୍ ଏଟା। ଇ ଭିତରୁ ଏଟା ପ୍ରବେଶ କରବେ। ଦେଖ, ପୁରା ଭିଡ଼ ଦେଖ। ଇଟା ଆମର ପିଲାମାନେ ଇଟା ସବ୍ ଆସି ସାରିଲେନ। ଦେଖୁଛ, ସବ୍ ପୁରା ସେମ୍ ଜର୍ସି, ଆମର ଫିଲ୍ଡର ପିଲାଙ୍କର ଜର୍ସି ଇଟା। ସବ୍ ଭିତରେ ଯିମୁ ଇଟା। ହଁ, ଇଟା ଗୁଟେ ଆମର ଡନ୍ ଇଟା। ଡନ୍ ନୁହେଁ, ଗୋଟେ ୟଙ୍ଗ ପିଲାଟେ, ଏଇଟା କାମରେ ପୁରା ଏକ ନମ୍ବର ଅଛେ। ତାର୍ ନା ଫାଷ୍ଟ ଅଛେ କାମରେ। ଦେଖୁଛ କେତେ ଲୋକ୍ ହେନ, ଦେଖୁଛ ଭିତରକେ ଅସଂଖ୍ୟ ଅସଂଖ୍ୟ ଭିଡ଼ିଓ, ଅସଂଖ୍ୟ ଅସଂଖ୍ୟ ଲୋକ୍ ଭିଡ଼ିଓ ବୋଲତେ। ତ ଗାଇସ୍, ଫାଇନାଲି ସାର୍ ଆସିଲେନ। ତ ଚାଲ ଦେଖମା। କେତେ ଭିଡ଼ ବହୁତ। ତ ଦେଖି ପାରୁଥିବ ମାହୋଲ କେନ୍ତା ଅଛେ, ଡେଞ୍ଜର ଅଛେ। ଗାଇସ୍, ଦେଖି ପାରୁଥିବ ଆମେ କେତେ ଗରମରେ, ତାର ଗହଳିରେ। ତ ଗାଇସ୍, ଦେଖି ପାରୁଥିବ, ଫାଇନାଲି ଆସିଗଲେ ସାର୍। ତ ଆସିଗଲେ ସାର୍, ଦେଖ। ସାର୍ ଦେଖୁଛ, ଝାଲେ ପୁରା ଛପ ଛପ ହେଇଗଲେନ। ଏ ମୁଇଁ ତ ଇନଷ୍ଟାଗ୍ରାମ ଆଇଡି ରଖିଛି। ସତେ? ଆଇଡି ରଖିଛେଁ। ଦେଖି ପାରୁଥିବ ଗାଇସ୍, ତାମାନେ ସବୁଆଡୁ ଘେରି ଦେଇଛନ୍, ତାମାନେ ଚାନ୍ସ ନାଇଁନ। ତ ସାର୍ ଆଦି ଗାଇସ୍ ଦେଖ, ସବୁଆଡୁ ଘେରି ଦେଇଛନ୍, ଦେଖି ନାଇଁ ହବା। ଆମେ ବହୁତ ଭିଡ଼ ଭିତରେ ଅଛୁ। ବସି ପଡ଼, ବସି ପଡ଼। ତ ଦେଖିପାରୁଥିବ। ହୁଲାହୁଲି ଯେନ୍ ପ୍ରକାର ଦଉଛନ୍। ତ ଗାଇସ୍, ଦେଖିପାରୁଥିବ, ବହୁତ ଭିଡ଼ ଅଛେ, ମାହୋଲ ବି ବହୁତ ଗରମ ଅଛେ। ତ ଗାଇସ୍, ଦେଖିପାରୁଥିବ କେନ୍ତା ମାହୋଲ ଗରମ ଅଛେ ଯେ। ସାର୍ ନୁହେଁ ଆସନ୍, ତାହେଲେ ଯାଇ ହାଡ଼େ। ଦେଶ ଭ୍ରମଣ କରିଛନ୍ତି। ନମସ୍କାର। ନମସ୍କାର। ଇଆଡ଼େ ଅଛେ ପୁରା। ଘୁଞ୍ଚି ଯାଉଛି ଏହି ସ୍ଥାନ ଯାହା ଆପଣମାନଙ୍କର ସମସ୍ତଙ୍କର ଅପେକ୍ଷା କରିଥିବା ସମସ୍ତ ମା ମାଉସୀ ଜନସାଧାରଣ ସମସ୍ତଙ୍କ ପାଇଁ। ଦେଖିପାରୁଥିବ ଗାଇସ୍, ବହୁତ ଭିଡ଼ ଅଛି। ଜୟ ଜଗନ୍ନାଥ। ହ୍ୟାଲୋ ଗାଇସ୍। ମୁଁ ଅନୁରୋଧ କରିବି, ସମସ୍ତେ ଟିକେ ସାଇଡ୍ରେ ଯାଆନ୍ତୁ, ସମସ୍ତେ କେମିତି ଦେଖିପାରିବେ। ଟିକେ ସାଇଡ୍ରେ ଯାଆନ୍ତୁ ନା, ସାଇଡ୍ରେ ଯାଆନ୍ତୁ, ସାଇଡ୍ରେ ଯାଆନ୍ତୁ। ବସି ଯାଆନ୍ତୁ ମଝିରେ, ବସି ଯାଆନ୍ତୁ, ମା ମାନେ କେମିତି ଦେଖିପାରିବେ। ତ ଦେଖିପାରୁଥିବ, ଏଇଟା ଆମର ସାର୍। ଆପଣମାନେ ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଖରାପ। ଆପଣମାନେ ଠିକ୍ ଅଛନ୍? 22 ବର୍ଷ ଆଗରୁ ଏଇଠି ପାଖରେ ମୁଁ କାମ କରିଥିଲି, କାମ ଶିଖିଲି। ଝାଲେ ଭିଜି ଗଲୁ। 2001 ମସିହାରେ ମୋର IAS ହେଲା ପରେ ଟ୍ରେନିଂ ଥିଲା ଏଇଠି ବିନକାରେ। ୟେସ୍। ଆପଣମାନଙ୍କ ପାଖରୁ ମୁଁ କାମଟା ଶିଖିଲି। ସେଇ ଜାଗାକୁ ମୁଁ ପୁଣି ଥରେ ଆସିଛି। ମତେ ବହୁତ ଭଲ ଲାଗୁଛି। ଆପଣମାନଙ୍କୁ ଭେଟିକି ମୁଇଁ ବହୁତ ଖୁସି। ଝାଲେ ଭଲ ଲାଗୁଛି। ମାନ୍ୟବର ମୁଖ୍ୟମନ୍ତ୍ରୀ ମତେ ପଠେଇଛନ୍ ଆପଣମାନଙ୍କର ଭଲ ମନ୍ଦ ବୁଝିବାକେ, ହଁ। ଆପଣମାନଙ୍କର ସୁଖ ଦୁଃଖ ବୁଝିବା ପାଇଁ। ୟେସ୍। ଆପଣମାନେ ଏତେ ପେଟିସନ ଦେଇଛନ୍, ମୁଇଁ ଏତେ ପେଟିସନ ପାଇଛି। ଏ ଭିତରୁ ଯୋଉ ବି ଚାଷୀଙ୍କର ସମସ୍ୟା ଥିବ, ଚାଷୀ ଭାଇ ଭଉଣୀମାନଙ୍କର ସମସ୍ୟା ଥିବ, ଚାଷ ଜମି ପାଇଁ ପାଣି କିମ୍ବା ଆଉ ଯୋଉ ବି ସମସ୍ୟା ଥିବ, ସେଇଟାକୁ ବହୁତ ଗୁରୁତ୍ୱ ସହ ନିଆଯିବ। କିଛି ନାଇଁ ସାର୍, ଷ୍ଟାଡିୟମଟେ ବନାବାର ଅଛି। ଚାଷୀ ଆଉ ଚାଷୀ ଭାଇ ଭଉଣୀମାନଙ୍କୁ ବହୁତ ଗୁରୁତ୍ୱ ଦିଅନ୍ତି। ଆପଣ ଜାଣିକି ଖୁସି ହେବେ, ପାଖରେ ISS ବି କାମ କରାଯାଉଛି। ଆରେ କହିଲା ପଦେ। 2 ନମ୍ବରରେ ଏଇଟା ହେଲା ଚାଷୀ ଭାଇ ଭଉଣୀମାନଙ୍କର କଥା ମୁଁ କହିଲି। କିଏ କିଏ ମନ୍ଦିରର ଉନ୍ନତି ପାଇଁ ଦେଇଛନ୍ତି ଦରଖାସ୍ତ, ହାତ ଟେକିଲେ। ମନ୍ଦିର ପାଇଁ କିଏ କିଏ ଦେଇଛନ୍ତି? ନୋ ସାର୍। ଠିକ ହେ, ଠିକ ହେ। ମସଜିଦ ପାଇଁ କିଏ ଦେଇଛନ୍? ନୋ, ନୋ, ନୋ। ମସଜିଦ ପାଇଁ? ନୋ। ଠିକ ଅଛି। ଚର୍ଚ୍ଚ ପାଇଁ କିଏ ଦେଇଛନ୍? ଠିକ। କମ୍ୟୁନିଟି ସେଣ୍ଟର ପାଇଁ କିଏ କିଏ ଦେଇଛନ୍? କମ୍ୟୁନିଟି ସେଣ୍ଟର। ଠିକ ଅଛି। ଏ ଚାରିଟା, ମନ୍ଦିର, ମସଜିଦ, ଚର୍ଚ୍ଚ ଏବଂ କମ୍ୟୁନିଟି ସେଣ୍ଟର। ଆଜି କୋଉ ତାରିଖ ହେଲା? ଆଜି କୋଉ ତାରିଖ? ଆଜି 4 ତାରିଖ ନା? ଆଜିରୁ 7 ଦିନ କୋଉ ତାରିଖ ହବ? ତ ଏଇ ଚାରିଟା କ୍ୟାଟାଗୋରୀ, ମନ୍ଦିର, କମ୍ୟୁନିଟି ସେଣ୍ଟର, ମସଜିଦ ଏବଂ ଚର୍ଚ୍ଚ ପାଇଁ ଯୋଉ ବି ଉନ୍ନତିକରଣ ପାଇଁ ଆପଣମାନେ ଦରଖାସ୍ତ ଦେଇଛନ୍ତି, 11 ତାରିଖ ଭିତରେ ମାନନୀୟ ମୁଖ୍ୟମନ୍ତ୍ରୀ ଆପଣମାନଙ୍କୁ ଖୁସି ଖବର ପଠେଇବେ। ଠିକ ଅଛି? ଆପଣମାନଙ୍କର ଆମର ଫିଲ୍ଡ କେବେ ରେଡି ହେବା? ଆପଣମାନଙ୍କ ପାଖରେ ଅନୁରୋଧ ରହିବ, ଷ୍ଟାଡିୟମଟା ବନବା କଥା। ଆପଣମାନେ ଯୋଉ ବି ମାନନୀୟ ମୁଖ୍ୟମନ୍ତ୍ରୀ ଟଙ୍କା ଦଉଛନ୍, ସେଟାକୁ ଭଲ ବ୍ୟବହାର କରିବେ। ଆପଣ ଏଇଟା ଭାବନ୍ତୁ, ଏଇଟା ପ୍ରଥମ କିସ୍ତି। ଆପଣ ଯୋଉ ବି ପାଇବେ, ଏଇଟା ପ୍ରଥମ କିସ୍ତି। ଏଇଟାକେ ଯଦି ଭଲ ଆପଣ ସ୍ୱଚ୍ଛତା ସହ ଭଲ କାମ କରିବେ, ତାହେଲେ ଆଉ ଅଧିକ ଟଙ୍କା ଆପଣ ପାଇପାରିବେ। ଆମେ ଯୋଉ ବି କାମ କରୁଛୁ, ଯଦି ଆମେ ନିଜ ଘର କରିବୁ, ନିଜ ଘରଟା କେମିତି କରିବୁ? ଭଲ ଭଲ ଜିନିଷ ଲଗେଇବୁ, ଭଲ ଲାଇଟ୍ ଲଗେଇବୁ, ଭଲ ଫ୍ୟାନ୍ ଲଗେଇବୁ, ଭଲ ଡୋର ଲଗେଇବୁ, ସବୁ ଜିନିଷ ଭଲ ଭଲ ବାଛିକି ଲଗେଇବୁ। ଆଉ ଯଦି ଆମେ ନିଜ ଘର କରୁଛୁ, ତାହେଲେ ସେଇଥିରେ ଆପଣମାନଙ୍କୁ ମୁଁ ଅନୁରୋଧ କରିବି, ଟିକେ ସାଇଡ୍ ହେଇଯାଆନ୍ତୁ, ପୁରା ସାଇଡ୍ ହେଇଯିବେ, ପୁରା ସାଇଡ୍ ହେଇଯିବେ। ଏଇଠି କିଏ ରହିବେ ନାହିଁ, ସେ ମା ମାନେ ଦେଖିପାରୁନାହାନ୍ତି, ପୁରା ସାଇଡ୍ ହେଇଯାଆନ୍ତୁ। ଯଦି ଆମେ ନିଜ ଘର କରୁଛୁ, ତାହେଲେ ଆମେ ପୁରା ସବୁ ଜିନିଷ, ଭଲ ଭଲ ଜିନିଷ ଲଗେଇବୁ, ଆଉ କେମିତି କମ୍ ଟଙ୍କାରେ ଭଲ କାମ କରିପାରିବୁ, କମ୍ ଟଙ୍କାରେ କେମିତି ଭଲ କାମ କରିପାରିବୁ, ସେଇଥିରେ ଧ୍ୟାନ ଦେବୁ। ମାନ୍ୟବର ମୁଖ୍ୟମନ୍ତ୍ରୀ ଚାହୁଁଛନ୍ତି ଆପଣମାନଙ୍କୁ ଯୋଉ ବି ଟଙ୍କା ଦେବେ ଏବେ ଏଇ ଚାରିଟା ଜିନିଷ ପାଇଁ, ଏଇଟା ଆପଣମାନଙ୍କର ଟଙ୍କା, ଓଡ଼ିଶାବାସୀଙ୍କର ଟଙ୍କା। ଏଇଟାକୁ ବି ଆପଣ ନିଜ ଟଙ୍କା ଭଳିଆ ଭାବିକି, ନିଜ ଘରର କାମ ଭଳିଆ ଭାବିକି, ଆପଣ ମନ୍ଦିର ହଉ, କମ୍ୟୁନିଟି ସେଣ୍ଟର ହଉ, ଏଇଟାକୁ ସ୍ୱଚ୍ଛତା ସହ ଭଲ ଯଦି କାମ କରିବେ, ତାହେଲେ ମାନ୍ୟବର ମୁଖ୍ୟମନ୍ତ୍ରୀ ଖୁସି ହେବେ। ତାଙ୍କର ବିଶ୍ୱାସ ଅଛି, ଯଦି ଆମେ ସରକାର କାମକୁ, ସରକାରର ଟଙ୍କା, ସରକାର କାମକୁ ଆମେ ନିଜ ଭଳିଆ ଭାବିକି ଭଲ କାମ ଯଦି କରିବୁ, ତାହେଲେ ଓଡ଼ିଶା ଆଗେଇ ବଢ଼ିବ। ସେଇଥିରେ ଆପଣମାନଙ୍କ ସମସ୍ତଙ୍କର ସହଯୋଗ ମାନ୍ୟବର ମୁଖ୍ୟମନ୍ତ୍ରୀ କାମନା କରୁଛନ୍ତି। ମୋର ଆଶା ଆଉ ବିଶ୍ୱାସ, ଆପଣମାନେ ସହଯୋଗ କରିବେ। ସହଯୋଗ କରିବେ ଆଜ୍ଞା? କିଏ ବି ଦେଇଛନ୍ତି, ସହଯୋଗ କରିବେ ତ? ମନ୍ଦିର କାମଟା ପୁଣ୍ୟ କାମ। ସେଇଟାକୁ ଯଦି ସ୍ୱଚ୍ଛତା ସହ କରିବୁ, ତାହେଲେ ଆମେ ପୁଣ୍ୟ ପାଇବୁ। ଯଦି ସେଇଥିରେ ଏପଟ ସେପଟ ଟଙ୍କା କରିବୁ, ତାହେଲେ ଆମେ ପାପ କରିବା ଭଳିଆ ହେଇଯିବ, ଠିକ ହବ ନାହିଁ। ଠିକ ଅଛି। ତ ମୁଁ ଆସୋସିଏସନର କଥା ଏଇଠି କିଏ କହିବେ ନାହିଁ। ଏଇଠି କିଏ କହିବେ ନାହିଁ, ଆସୋସିଏସନ କଥା କିଏ କହିବେ ନାହିଁ। ଆପଣ ପିଟିସନ ଦେବେ, ଆଉ କିଏ କହିବେ ନାହିଁ। ମୁଁ ଲୋକମାନଙ୍କୁ ମିଟ୍ କରିବା ପାଇଁ ଆସିଛି, ଲୋକମାନଙ୍କର କଥା ବୁଝିବା ପାଇଁ ଆସିଛି। ମାନ୍ୟବର ମୁଖ୍ୟମନ୍ତ୍ରୀ ପଠେଇଛନ୍ତି। ଆପଣଙ୍କର ଆସୋସିଏସନ ଯୋଉ ବି କଥା ଥିବ, ସେଇଟା ଭୁବନେଶ୍ୱରରେ ବିଚାର ହବ, ଏଇଠି କିଏ କହିବେ ନାହିଁ। ୟାପରେ ଆପଣଙ୍କର ପିଇବା ପାଣିରେ ଯୋଉ ବି ଦେଇଛନ୍ତି, ଏଇଠି ଜିଲ୍ଲାପାଳ ଅଛନ୍ତି। କୋଉଠି ଅଛନ୍ତି ଜିଲ୍ଲାପାଳ? ହଁ, ଜିଲ୍ଲାପାଳ ଅଛନ୍ତି, ନୂଆ ଏଇଠି ଜଏନ୍ କରିଛନ୍ତି। ଏଠି ବିଡିଓ, ତହସିଲଦାର, ଏଠି ପ୍ରଶାସନ ସମସ୍ତେ ଅଛନ୍ତି। ମୁଁ ଏ ପାଞ୍ଚଟା କ୍ୟାଟେଗୋରୀ ମୁଁ କହିଲି, କିଛି କିଛି ସମସ୍ୟା ବ୍ଲକ ଲେଭେଲରେ ସମାଧାନ ହେଇପାରିବ, କିଛି କିଛି ସମସ୍ୟା ଜିଲ୍ଲା ଲେଭେଲରେ ସମାଧାନ ହେବ। ମୁଁ ଅନୁରୋଧ କରିବି, ପ୍ରତ୍ୟେକ ସମସ୍ୟାକୁ ଆପଣ ନିଜେ ଦେଖିବେ, ଦୂର କରିବେ, ଆଉ କୋଉଠି ଆମର ସହଯୋଗ ଦରକାର ପଡ଼ିବ, ସେଇଟାକୁ ଆପଣ କରିବେ, କହିବେ। ଆମେ କେମିତି, ମୁଁ କହିଲି ଏବେ 7 ଦିନ ଭିତରେ ଏମାନେ ଏଇଟା ପାଇବେ, ଚାଷୀଙ୍କର କେମିତି ସମାଧାନ ହେଇପାରିବ, ସେସବୁ ମୁଁ କହିଲି। ଯେମିତି ଆପଣ ଏଥିରେ ଯୋଉଠି ପିଟିସନ, ପିଇବା ପାଣି, ଅନ୍ୟ ଅସୁବିଧା ଯୋଉଠି ଥିବ, ସେଇଟାକୁ ଆପଣ ପୁରା ଦୂର କରିବେ। ଯୋଉଠି ସହଯୋଗ ଆମକୁ ଦରକାର ପଡ଼ିବ, ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର କାର୍ଯ୍ୟାଳୟରୁ ଆପଣଙ୍କ ସହଯୋଗ ଦରକାର ପଡ଼ିବ କିମ୍ବା ଅନ୍ୟ ବିଭାଗ ସାଙ୍ଗରେ ଆପଣ ଯୋଗାଯୋଗ କରିବାର ଅଛି, ସେଇଟା ଆମକୁ ଜଣେଇବେ, ଆମେ ତାଙ୍କ ସାଙ୍ଗରେ ଯୋଗାଯୋଗ ରଖିବୁ। ମିଶନ ଶକ୍ତି ମା ମାନେ କିଏ କିଏ ଆସିଛନ୍ତି, ଟିକେ ହାତ ଟେକିବେ। ପ୍ରାୟ ସମସ୍ତେ ଆସିଛନ୍ତି। ବହୁତ ବହୁତ ଧନ୍ୟବାଦ, ଜୁହାର। ଏଇଠି ମୁଁ ଦେଖିପାରୁଛି ବ୍ଲକ ଲେଭେଲ ଫେଡେରେସନ ଅଛନ୍ତି, ପଞ୍ଚାୟତ ଲେଭେଲ ଫେଡେରେସନ ଅଛନ୍ତି, ଏମବିକେ ଦିଦି ମାନେ ଅଛନ୍ତି, ସିଆରପି, ପ୍ରାଣୀ ମିତ୍ର, କୃଷି ମିତ୍ର, ବିଆରପି, ଆଉ କାହାକୁ ଛାଡ଼ିଦେଲି, ବ୍ୟାଙ୍କ ମିତ୍ର, ସମସ୍ତଙ୍କର କଥା କହିଦେଲି। ଆପଣ ଡିଷ୍ଟ୍ରିକ୍ଟ ଫେଡେରେସନର ପ୍ରେସିଡେଣ୍ଟ ଅଛନ୍ତି, ସମସ୍ତଙ୍କୁ ମୋର ଜୁହାର। ମାନ୍ୟବର ମୁଖ୍ୟମନ୍ତ୍ରୀ ଆପଣମାନଙ୍କ ଉପରେ ବହୁତ ବିଶ୍ୱାସ ଅଛି ଆଉ ଆପଣମାନଙ୍କ ପଛରେ ସବୁବେଳେ ଠିଆ ହେଇଛନ୍ତି। ସେ କେବେ 2000 ମସିହାରେ ଓଡ଼ିଶାର ଦାୟିତ୍ୱ ଗ୍ରହଣ କଲେ, ସେଇ ସମୟରେ ସେ ଭାବିଲେ ଓଡ଼ିଶାକୁ ଯଦି ଆଗେ ବଢ଼ିବାର ଅଛି, ଓଡ଼ିଶା ଯଦି ସଶକ୍ତ ରାଜ୍ୟ ହେବାର ଅଛି, ଓଡ଼ିଶା ଯଦି ଡେଭଲପ ରାଜ୍ୟ ହେବାର ଅଛି, ତାହେଲେ ମା ମାନେ ବାହାରକୁ ଆସିବାକୁ ପଡ଼ିବ। ମା ମାନେ ରୋଷେଇ ଘରରୁ ବାହାରକୁ ଆସିକି ସେମାନେ 2 ଟଙ୍କା ରୋଜଗାର ପାଇବାକୁ ପଡ଼ିବ। ସେମାନେ ନିଜ ଗୋଡ଼ରେ ଠିଆ ହେବାକୁ ପଡ଼ିବ। ସେମାନଙ୍କୁ ସଶକ୍ତ କରିବାକୁ ପଡ଼ିବ। ଯଦି ମା ମାନଙ୍କୁ ଯଦି ସଶକ୍ତ କରିବୁ, ମା ମାନଙ୍କୁ ଯଦି 2 ଟଙ୍କା ରୋଜଗାର ଦେବୁ, ତାହେଲେ ଓଡ଼ିଶାର ଉନ୍ନତି ହେବ, ସେ ପରିବାରର ଉନ୍ନତି ହେବ। ଏଇ ବିଶ୍ୱାସ ରଖିକି ମାନ୍ୟବର ମୁଖ୍ୟମନ୍ତ୍ରୀ 2000 ମସିହାରେ, 2001 ମସିହାରେ ମିଶନ ଶକ୍ତି କାର୍ଯ୍ୟକ୍ରମ ଆରମ୍ଭ କଲେ। 2001ରେ ଆପଣମାନେ ଜାଣିଛନ୍ତି, ମିଶନ ଶକ୍ତି କାର୍ଯ୍ୟକ୍ରମ ଆରମ୍ଭ କରିବା ବେଳେ ଗଛ ତଳରେ ଆପଣମାନେ ମିଟିଂ କରିଥିଲେ। ଗଛ ତଳରେ ମିଟିଂ କରିଥିଲେ, ହାତ ମୁଠିରେ ଚାଉଳ ନେଇକି ସଞ୍ଚୟ କରିଥିଲେ, 10-10 ଟଙ୍କା ସଞ୍ଚୟ କରିକି ଆଗେ ନେଇଥିଲେ ମିଶନ ଶକ୍ତିକି। ଆଜି ଏଇଟା ଗୋଟେ ବହୁତ ବଡ଼ ଜନ ଆନ୍ଦୋଳନ ହେଇଛି। 70 ଲକ୍ଷ ମହିଳା ମିଶନ ଶକ୍ତି କାର୍ଯ୍ୟକ୍ରମରେ ସାମିଲ ହେଇଛନ୍ତି। 12,000 କୋଟି ଟଙ୍କା, ଗତ ବର୍ଷ 12,000 କୋଟି ଟଙ୍କା ମିଶନ ଶକ୍ତି ମା ମାନେ ବ୍ୟାଙ୍କରୁ ଋଣ ନେଇଛନ୍ତି। ଦେଖନ୍ତୁ କେତେ ଆଗେ ବଢୁଛି। ଆପଣ 10-10 ଟଙ୍କା କରିକି ସଞ୍ଚୟ କରିକି ଆରମ୍ଭ କରିଥିଲେ, ଗତ ବର୍ଷ 12,000 କୋଟି ଟଙ୍କା ଆପଣ ଲୋନ ନେଇଛନ୍ତି। ଏ ବର୍ଷ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ଟାର୍ଗେଟ ଅଛି 15,000 କୋଟି ଟଙ୍କା ଲୋନ ମା ମାନଙ୍କୁ ଦେବା ପାଇଁ। ଏବେ ମୋର ପ୍ରଥମ ପ୍ରଶ୍ନ, ଦେଖିବା କେତେ ମା ମାନେ ହାତ ଉଠେଇକି କହିବେ, ମୁଁ ପ୍ରଶ୍ନ ପଚାରୁଛି, ସେଇଟାକୁ କେତେ ମା ମାନେ ଉତ୍ତର ଦେବେ। ପଚାରିବି? ରେଡି? ମିଶନ ଶକ୍ତି ମା ମାନଙ୍କ ପାଇଁ ମାନ୍ୟବର ମୁଖ୍ୟମନ୍ତ୍ରୀ କେତେ ଟଙ୍କା ପର୍ଯ୍ୟନ୍ତ ବିନା ସୁଧରେ? ଆପଣମାନଙ୍କୁ ସଶକ୍ତ କରିବା ପାଇଁ, ମା ମାନେ କେମିତି ହଇରାଣରେ ପଡ଼ିବେନି, ମା ମାନେ କେମିତି ମହାଜନ ପାଖରୁ ଲୋନ ନେଇକି ହଇରାଣରେ ପଡ଼ିବେନି, ଏ ଦ୍ୱାରା ଆପଣ 2 ଟଙ୍କା ରୋଜଗାର ପାଇବେ। ସେଇଥିପାଇଁ ମାନ୍ୟବର ମୁଖ୍ୟମନ୍ତ୍ରୀ ମିଶନ ଶକ୍ତି ମା ମାନଙ୍କୁ 5 ଲାଖ ଟଙ୍କା ପର୍ଯ୍ୟନ୍ତ ବିନା ସୁଧରେ ଋଣ ଦଉଛନ୍। ମୋର 2 ନମ୍ବର ପ୍ରଶ୍ନ, ଦେଖିବା କେତେ ଲୋକ ହାତ ଉଠେଇକି କହିବେ। ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା କାର୍ଡ, ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା କାର୍ଡରେ ମା ମାନଙ୍କ ପାଇଁ ମାନ୍ୟବର ମୁଖ୍ୟମନ୍ତ୍ରୀ ଚିକିତ୍ସା ପାଇଁ କେତେ ଟଙ୍କା ପର୍ଯ୍ୟନ୍ତ ଦଉଛନ୍ତି? କେତେ? ଦୁଇ ହାତ ଉଠେଇକି 10 ଲାଖ, ଜୋରରେ କହିବେ। ଆପଣମାନଙ୍କ ପାଇଁ 10 ଲାଖ ଟଙ୍କା ମାନ୍ୟବର ମୁଖ୍ୟମନ୍ତ୍ରୀ ଚିକିତ୍ସା ପାଇଁ ଦଉଛନ୍ତି। ପୁରୁଷମାନଙ୍କ ପାଇଁ କେତେ ଟଙ୍କା? କେତେ? ପୁରୁଷମାନେ ଟିକେ ହାତ ଉଠେଇ କହିବେ, 5 ଲାଖ। ପୁରୁଷମାନଙ୍କ ପାଇଁ 5 ଲାଖ, ମା ମାନଙ୍କ ପାଇଁ 10 ଲାଖ ଟଙ୍କା ମାନ୍ୟବର ମୁଖ୍ୟମନ୍ତ୍ରୀ ଚିକିତ୍ସା ପାଇଁ ଦଉଛନ୍ତି। ଆପଣମାନେ ଜାଣିବେ, ଆପଣମାନେ ମୋ ସାଙ୍ଗରେ ଏକମତ ହେବେ, ରୋଗ କାହାକୁ ଆସିବ, କେବେ ଆସିବ, କେମିତି ଆସିବ, କିଏ ଜାଣିନାହିଁ। ହଠାତ୍ ଆସିବ ରୋଗ, ଗୋଟେ ପରିବାରରେ ରୋଗଟା ହଠାତ୍ ଆସିବ। କାହାକୁ ହଠାତ୍ ହାର୍ଟ ଆଟାକ୍ ହେଇଗଲା, ଜେଜେବାପାଙ୍କର ହାର୍ଟ ଆଟାକ୍ ହେଇଗଲା, କିମ୍ବା ଜେଜେମାର କ୍ୟାନ୍ସର ବାହାରିଗଲା, କିମ୍ବା କାହାର ପୁଅର କିଡନୀ ପ୍ରୋବ୍ଲେମ ବାହାରିଗଲା। ଏମିତି ରୋଗ କେବେ ଆସିବ, କେମିତି ଆସିବ, କାହାକୁ ଆସିବ, ଓନ୍ଲି ଭଗବାନ ଜାଣିଛନ୍ତି। କିନ୍ତୁ ଯଦି ରୋଗ ଆସିବ, ଜଣେ ଗରିବ ପରିବାର, ଗରିବ ଜନସାଧାରଣ, କିମ୍ବା ମିଡିଲ କ୍ଲାସ ପରିବାର, ସମସ୍ତଙ୍କ ଉପରେ କେତେ ବୋଝ ପଡ଼ିବ।